ଥିଲେ ବି ସେଟା ମିଳିପାରିବନି। ତେବେ ରାମ ରାମ ବୋଇଲେ କେ ଛାଡ଼ିବ କି ପାପ, ଭାତ ଭାତ ବୋଇଲେ କେ ଛାଡ଼ିବ କି ଭୋକ ବଲ। ଆମେ ରାନ୍ଧା ହାଣ୍ଡିରେ ଭାତ ଅଛି, ଆନିକରି ଖାଇଲେ ସେନେ ଆମରି କ୍ଷୁଧା ତୃଷା ମେଣ୍ଟେନି। ତେବେ ରାମ ରାମ ବୋଲଲା କାଜେ ବି ପାପ ନା ଛାଡ଼େ। ମାନେ ରାମ ରାମ ବୋଇଲେ କେ ଛାଡ଼ିବ କି ପାପ, ଭାତ ଭାତ ବୋଇଲେ କେ ଛାଡ଼ିବ କି ଭୋକ ବୋଲଲା। ରାମ ପଦ କେ ସବୁ ଅନ୍ତର ଭିତରେ ସବୁବେଲେ ରଖବାର। ମାନେ ଜଙ୍ଗଲେ ରହ କି ପର୍ବତେ ରହ କି ବିଦେଶେ ରହ, ମାନେ ଅନେକ କାମ କାର୍ଯ୍ୟ କରତେ ରହ, ସେ ପଦଟା ତାର ଅନ୍ତର ଭିତରେ ରହିବ। ତେବେ ଭୀମ ଭୋଇ ଲେଖଲା ଅଛି ନାଇଁ କି, ଗଙ୍ଗା ଜଲେ ଛାଡ଼ି କୂପ ଜଲେ ଗାଧ, ଲଭିବ ମୁକତି ନ ବୁଡ଼ିବ ଜାତି, ପୂର୍ବ ପୁଣ୍ୟ ଥିଲେ ପାଇ ହେ ଶୂନ୍ୟ ଦେହୀ ଅଛହୁ ଦେହ ହୋଇ। ଆମେ ଗଙ୍ଗା ଜଲକେ ଛାଡ଼ି କରି କୂପ ଜଲରେ ଗାଧବାର ଅଛି, ମାନେ କୂପ ଜଲ କୋଉଟା ସେଟା ଜାନବାର ଅଛି। ଆମେ ବାହାରେ ଯଦି କୋନ୍ ବନ୍ଧରେ ଗାଧେଇଲ, କୋନ୍ ନାଲାରେ ଗାଧେଇଲ, କି ବୋରିଂରେ ଗାଧେଇଲ, ହେଇ ଗାଧେଇ କରି ତମେ ବେଲ ଉଠବ ସାତ ମୁଣ୍ଡିଆ ମାରବ, ବେଲ ବସବ ପାଞ୍ଚ ମୁଣ୍ଡିଆ ମାରବ। ଆର୍ ସେ ଯଦି ସେ ଦେଶର ଲାଗି କରି ଡାକବ, ଏ ଘର ଦୁଆର ଜମି ବାଡ଼ି ସୁନା ବାନା ଗାଈ ଗୋରୁ ସେ ଉପର ବାଲା ସମର୍ପଣ କରିବ। ସେ ଉପର ବାଲା ସମର୍ପଣ କରି କରି ଯଦି ଆସିକରି ସ୍ୱାମୀ ସ୍ତ୍ରୀ କଲିକ ଯାଏବ, ବାପ ପୁଅ କଲିକ ଯାଏବ, ଏ ଭାଇ ଭାଇ କଲିକ ଯାଏବ, ଏ ପାଣି ଗାଧେଇବାଟା ମୁଣ୍ଡିଆ ମାରବାଟା ସବୁ ହେଇଯିବ। ଏଟା କିଛି ରହିବନି। ସେ ଯଦି ଆମ ଦେଶକେ ଯଦି ଭଗବାନକେ ସମର୍ପଣ କରଲୁ, ଏ ଘର ଦୁଆର ଜମି ବାଡ଼ି ପୁଅ ଝିଅ ସବୁ ଲୋକେ ଆମେ ଦେଶର ଲାଗି ସମର୍ପଣ କରଲୁ, ସେ ଯଦି ଆସିକରି ଆମେ ଆଗର ନିଜର ସମ୍ପତ୍ତି ଲାଗି ଭାଇ ଭାଇ କଲିକ ଯାଏ ହୁଏ, ସ୍ୱାମୀ ସ୍ତ୍ରୀ ଗଣ୍ଡଗୋଳ ହୁଏ, କି ନିଜେ ଗଣ୍ଡଗୋଳ ହେଲେ ଏଥିରେ କିଛି ମିଳିବ ନାହିଁ। ତେବେ ଏଟା ଆମେ ସେ ଜିନିଷକେ ଯଦି ଆମେ ଉପଲବ୍ଧି ହେଲୁ, ସେ କାହାକୁ ସବୁ କଥା ଦେଖୁଥିବ, ସେ କାହାକେ କିଛି କହିବ ନାହିଁ। ତାର ଅନ୍ତର ଭିତରେ ସବୁ ପାଳନ କରି କରିଥିବ। ଯେମିତି ଖଲିକତରା କୀଟ ପଙ୍କ ଭିତରେ ଅଛି, ମାନେ ଖାଦ ଭିତରେ, ତାକୁ ଖାଦ ଲାଗୁନି। ସେ ବୋଲି ଏ ଗୃହ ସଂସାରଟା ଗୋଟେ ଖାଦ କୁଡ଼ା। ଏ ଖାଦ କୁଡ଼ା ମାନେ ଗୃହ ସଂସାରଟା ହେଲା ଖାଦ କୁଡ଼ା। ସେ ଖାଦ କୁଡ଼ା ଯଦି ରହିକରି ତାର ମନ ଅଲଗେ ଭଗବାନଙ୍କର ଧ୍ୟାନ ପ୍ରାର୍ଥନା ଅହର୍ନିଶି ମାନେ ଦିନ ରାତି ସବୁବେଲା ତାର ଉପରେ ରହିବ ବୋଲେ ସେ ଅନେକ ଲୋକର କୁହା ବୋଲା ଭିତରେ ସେ ଜୀବନେ ସବୁ ଲୋକର କଥା ଶୁଣୁଥିବ, ସବୁ ଲୋକର ଟାଙ୍କ ରଖତେ ରହେସି, ସେ କାହାକେ କିଛି କହିବନି। ତାର ଅନ୍ତର ଭିତରେ ସେ ରହିବ। ମାନେ ଜନ୍ ଲୋକ ଯୋଉଟା କରଲା, ଗୁରୁ ଉପଦେଶ ଦେଲେ, ସେ ମନ୍ତ୍ର ଦେଲେ, ଶିକ୍ଷା ଦେଲେ, ମାତ୍ର ସମସ୍ତଙ୍କ ସହ ସେ ଗୁରୁ ଶିକ୍ଷା ଦେଲା। ଆମେ ତାର ଯଦି କଲ ସଲ୍ଫି ରସ ଖାଇଲା, କଲ ଯଦି ମାଛ ମାଂସ ଖାଇଲା, କଲ ଯଦି ଲୋକର ସାଙ୍ଗେ କଲି କରି ଯାଏଲା, ସେ କଥା ବି ସେଇ ଅନ୍ୟ ଲୋକ କହିପାରିବନି। ତ ଆମେ ଯଦି ଯାଇ ଇଟା ଆମେ ଲଢ଼ା ଭିଡ଼ା ଭିତରେ ଯିବା ପାଇଁ ତ ଏ ବିଦ୍ୟା ନାଇଁ ଲାଗନି। ନାଇଁ କି? ଯେନ୍ତି ନାରଦ ମୁନି ସିନା ଏ ବାଟରେ ସିଆଡ଼େ ଲଢ଼ଉଥିବ, ଏ ବାଟରେ ସିଆଡ଼େ ଲଢ଼ଉଥିବ, ବୋଲେ ସେଠି ସେ ଲଢ଼େଲା ଭିତରେ ଆମର କିଛି ମିଳିବନି। ଆମେ ଯେନ୍ ତ ବାହାରେ ଯେନ୍ତି ରଙ୍ଗ ବସ୍ତ୍ର ଧରିଛୁ, ପାଣି କାଞ୍ଜି ଗାଧେଇଛୁ, ମିଣ୍ଡିଆ ମୁଣ୍ଡି ମାରୁ ଅଛେ, ଆମର ଭିତରେ ଯଦି ହିଂସା, ଅହଙ୍କାର, କାମ, କ୍ରୋଧ ଏଇ ଭିତରେ ଅଛି, ବୋଲେ ଆମର ଇଏ ସବୁ ରଙ୍ଗ ବସ୍ତ୍ର ଧରଲା ବି କିଛି ନାଇଁ। ତମେ ଏବେ ଯଦି ଯେତିକି ଲୋକ ଭକ୍ତ ଆସିଛ ଅନେକ ଜାଗାରୁ, ସବୁ ଲୋକ ଯଦି ବାହାରେ ଡବାଲି ଦେଖ, ସଂଖ୍ୟାର ଗରିଷ୍ଠ ନିଏ। ସଂଖ୍ୟାର ଗରିଷ୍ଠ ନିଏ ମାନେ ସେ ସଂଖ୍ୟାର ଗରିଷ୍ଠ ରହ ବୋଲେ ସେ ନିଜର ତାର ଅନ୍ତର ଭିତରେ ସବୁ କଥା ରହିବ। ସେ ପାଣି ଗାଧେଇବା ପାଇଁ ଲୋକ ଉଠେଇ ପାରିବ ନାହିଁ, ମୁଣ୍ଡିଆ ମାରବା ପାଇଁ କାହାକେ ଡାକବ ନାହିଁ। ତାର ଯେନ୍ତି ନିଜେ ଆଲୋଚନା କରି କରି ସେ ସବୁ କରିବ, ନିତ୍ୟ କରିବ। ଆର୍ ସବୁଦିନ ଯଦି ନାଇଁ ପାଣି କାନ୍ଧେଇବା ଗୋଟେ ଲୋକ ଉଠେ ଉଠିବ ବୋଲେ, ଆର୍ ସବୁଦିନ ଉଠେ ଉଠେ ପଛେ ଆଇନ ଦିନେ ଝଗଡ଼ା ହବ, ଝଗଡ଼ା ହବ କି ନାଇଁ? ତେବେ ସେହିପରି ଇଏ ଧର୍ମ ନେଲା ଲୋକ କାହାକେ ଆମର ନିଜେ ନିଜେ ଆଲୋଚନା କରି କରି ପାଣି ଗାଧେଇବ, ନିଜେ ଆଲୋଚନା କରି ଆମର ଲୋକ ବୁଲାଚନା ନେବା ପୂର୍ବରୁ ରାତି 3ଟା ରାତିରେ ପାଣି ଗାଧେଇକି ତାର ନିତ୍ୟକର୍ମ, ଲୋକ ବୁଲାଚାଲନ ସରୁ ତାର ନିତ୍ୟ ସରିବ। ଆର୍ ସେ ଯଦି ନାଇଁ, ମୁଇଁ ଏତ୍କି ଟାଇମରେ ପାଣି ଗାଧେଇବି ଅଛେ, ମୁଇଁ ବେଲ୍ ଉଦବା ବାଟେ ଏତ୍କି ମୁଣ୍ଡିଆ ମାରୁଛି, ବେଲ୍ ବସବା ବାଟେ ଏତ୍କି ମୁଣ୍ଡିଆ ମାରିବି ଅଛି ବୋଲି ସେ କେବେ କହିବନି, କାହାର ଲାଗି ସେ ଡାବ ବାଜେଇବନି। ଯଦି କହିଲା ବୋଲେ ତ ତାର କିଛି ରହିବନି। ସେ ସବୁ ଲୋକଟା ଦେଖବ ସେ ନା, ସେ କାହାକୁ କହିବନି। ସେ ବି ନିଜେ ମନର ଭିତରେ କଲେ ଭକ୍ତି, ଅନ୍ତର୍ଯ୍ୟାମୀ ଗୁରୁଦେବ ଜାଣନ୍ତି। ଆମ ମନ ଭିତରେ ଯଦି ଭକ୍ତି ଅଛି ବୋଲେ ସେ କାହାକେ କହିବାର ନି, ମୁଇଁ ଏତ୍କି 5 ଏକରା ମକା ଲଗେଇଛି, 10 ଏକରା ଧାନ୍ ବୁଣିଛି, ମୁଇଁ ଏତ୍କି ଲୋକେ ଟଙ୍କା ଦେଲି, ଏତ୍କି ଲୋକେ ଦାନ ଦେଉଛି ବୋଲିକରି କହିପାରବନି। ସେ ଆମର କିଛି ଆମର ଶକ୍ତି ନାଇଁ, ସେ ଅନୁସାରେ ଦିଆ ନିଆ କରବାର୍ ପାଇଁ ଆମର ସେତ୍କି ପ୍ରଭାବ ନିଏ। ଉପର ବାଲା ସମସ୍ତେ ଦିଆ ନିଆ କରୁଛନ୍ତି ବୋଲି ସବୁ କାର୍ଯ୍ୟ କରି କରି ଆମେ ସବୁ ମେଣ୍ଟେନ ହେଇ ଯାଉଛୁ, ନାଇଁ କି? ତେବେ ତମେ ଯେତ୍କି ଲୋକ୍ ଦୀକ୍ଷା ନେଇଛ, ଏ ଦୀକ୍ଷା ନେଲା ଭିତରେ କେନ୍ତି ନେମ ନିଷ୍ଠା କରି ଚଲବାର ହେ। ଏବେ ଆମେ ଅନେକ ଜାଗାରେ ବୁଲୁଅଛେ, ଅନେକ ବାଟର କଥା ବି ଆମର ଉପରେ ବି ସାଧୁ ମନର ଉପରେ ଆଇଛେ। ବୋଲେ ଜନ୍ ଲୋକ୍ ଯଦି ଲୋକ୍ ଜନ୍ମଜାତ ହେଇକରି ତାର୍ ସମୟ ଆସଲା, ସେ ଚାଲିଗଲା। ସେ ଚାଲିଗଲା ଭିତରେ ଏ ଦଶା କ୍ରିୟା କର୍ମ କରବା ପାଇଁ ଅନେକ ଜାଗାର ଲୋକ୍ ଅନେକ ନିତ୍ୟ କର୍ମ କରବା। କିଏ ତ ଆମର ଏ ଅଞ୍ଚଳରେ କେନ୍ତି କରୁଛୁ ହେଲେ ସେଇ ଅନୁସାରେ ଆମେ ପଦେ ଶୁନବୁ। ଆର୍ ଜନ୍ ଲୋକ୍ ଯଦି ପୁଅ ଝିଅ ଜନ୍ମ ହେଲା, ସେଟା କେତେ ଦିନ ପାଳନ କରବେ, ସେଇ ଅନୁସାରେ ବି ଆମେ ପଦେ ଶୁନବୁ। ତେବେ ଆମର ଏଇ ଭିତରେ ଆମର ତ ବଡ଼ ଭାଇ ଅଛେ, ଅଧିକାରୀ ଅଛେ, ସଭାପତି ଅଛେ, ଟହଲିଆ ଅଛେ, ଏମାନେ ହେଲେ ଆମର ପାଞ୍ଚ ଲୋକ କି ଛଅ ଲୋକ, ଏମାନେ ଆମର ଏ ଧର୍ମର ଅନୁଷ୍ଠାନ ସେମାନେ ଗୋଟେ ନାଇଁ କହିବେ। ଏମାନେ ଯଦି କେନ୍ତି ନିତ୍ୟ କର୍ମ କରବା, ଜନ୍ ଲୋକ ଚାଲିଗଲା, ସେ ଲୋକର ନିତ୍ୟ କର୍ମ କେତେ ଦିନ ନେ କରବା, ଆର୍ ଜନ୍ ଲୋକ ପୁଅ ଝିଅ ପାଇଲା, ସେମାନେ କେତେ ଦିନରେ ସେ ତାଙ୍କ ସମାପ୍ତ କରବା। ଏଇଟା ଆମେ ପଦେ ଶୁଣିବୁ ବୋଲି କହିବା। ଆଲେ ସଭାପତି ବାବା। ବାବା ଆଜ୍ଞା। ନୀତି କରମ୍, ଏଇଟାରେ ବାବା ଆମର ଏଇ ଆମର ଦେଶ ଭିତରେ।